शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये अगजा गजाननमहर्निशम् अनेकदन्तं भक्तानां एकदन्तमुपास्महे एकदन्तमुपास्महे। ॐ गुरुर्ब्रह्मा गुरुर्विष्णु गुरुर्देवो महेश्वरः गुरुः साक्षात् परब्रह्मा तस्मै श्री गुरवे नमः। ॐ चिदंबरमठाधीशं सिद्धारूढयतीश्वरं शिष्यप्रशिष्यरूपेण बोधकं गुरुमाश्रये। यदङ्घ्रिकमलद्वन्द्वं तापत्रयनिवारकं शान्त्यैकपदं देवं सिद्धारूढमहं भजे। ॐ श्रीमते शिवपुत्रेशाय शान्ताश्रमनिवासाय सर्वाभीष्टप्रदायिने श्रीगुरुदेवाय मङ्गलम्। జగదాది జగద్గురు శ్రీ సిద్ధారూఢ మహాస్వాముల వారి పాదపద్మములకు నమస్కరిస్తూ గురుశంభులింగ స్వరూపులైనటువంటి శ్రీ శివపుత్ర మహాస్వాముల వారి పాదపద్మములకు నమస్కరిస్తూ పరమ పూజ్యులు పావనమూర్తి అయినటువంటి శ్రీమద్ అభినవ శివపుత్ర మహాస్వాముల వారి పాదపద్మములకు నమస్కరిస్తూ వర్తమాన కాల పీఠాధిపతి అయినటువంటి శ్రీ అభినవ సిద్ధారూఢ మహాస్వాముల వారి పాదపద్మములకు నమస్కరిస్తూ జన్మనిచ్చిన నా తల్లిదండ్రులకు, నా అత్తామామలకు, అలానే ఇక్కడికి శ్రవణానికి విచ్చేసిన మీ అందరికీ నమస్కరిస్తూ ఇప్పుడు మనం భగవద్గీతలోని భక్తి యోగం పారాయణం చేసుకుందాం. ఓం శ్రీకృష్ణ పరబ్రహ్మణే నమః. శ్రీమద్భగవద్గీతా అథ ద్వాదశోऽధ్యాయః. భక్తియోగః. అర్జున ఉవాచ ఏవం సతతయుక్తాయే భక్తాస్త్వాం పర్యుపాసతే ఏ చాప్యక్షరమవ్యక్తం తేషాం కే యోగవిత్తమాః. శ్రీభగవానువాచ మయ్యావేశ్య మనో ఏ మాం నిత్యయుక్తా ఉపాసతే శ్రద్ధయా పరయోపేతాః తే మే యుక్తతమా మతాః. ఏ త్వక్షరమనిర్దేశ్యం అవ్యక్తం పర్యుపాసతే సర్వత్ర గమచింత్యం చ కూటస్థమచలం ధ్రువం సంనియమ్యేంద్రియగ్రామం సర్వత్ర సమబుద్ధయః
ते प्राप्नुवन्ति मामेव सर्वभूतहिते रताः क्लेशोऽधिकतरस्तेषाम् अव्यक्तासक्तचेतसाम् अव्यक्ता हि गतिर्दुःखम् देहवद्भिरवाप्यते क्लेशोऽधिकतरस्तेषाम् अव्यक्तासक्तचेतसाम् अव्यक्ता हि गतिर्दुःखम् देहवद्भिरवाप्यते ये तु सर्वाणि कर्माणि मयि सन्न्यस्य मत्पराः अनन्येनैव योगेन मां ध्यायन्त उपासते तेषामहं समुद्धर्ता मृत्युसंसारसागरात् भवामि न चिरात् पार्थ मय्यावेशितचेतसां मय्येव मनादस्व मयि बुद्धिं निवेशय निवशिष्यसि मय्येव अत ऊर्ध्वं न संशयः अत चित्तं समादातुं न शक्नोषि मयि स्थिरम् अभ्यासयोगेन ततो मामिच्छाप्तुं धनञ्जय अभ्यासेऽप्यसमर्थोऽसि मत्कर्म परमो भव मदर्थमपि कर्माणि कुर्वन् सिद्धिमवाप्स्यसि अतैतदप्यशक्तोऽसि कर्तुं मद्योगमाश्रितः सर्वकर्मफलत्यागं ततः कुरु यतात्मवान् श्रेयो हि ज्ञानमभ्यासात् ज्ञानाद् विशिष्यते ध्यानात् कर्मफलत्यागः त्यागात् शान्तिरनन्तरम् अद्वेष्टा सर्वभूतानां मैत्रः करुण एव च निर्ममो निरहङ्कारः समदुःखः सुखक्षमी सन्तुष्टः सततं योगी यतात्मा दृढनिश्चयः मय्यर्पितमनो बुद्धिः यो मद्भक्तः स मे प्रियः यो न हृष्यति न द्वेष्टि न शोचति न काङ्क्षति నువ్వు ఫస్ట్ అట్లయితే ఆ పిల్లలు అంటారు शुभाशुभ परित्यागी भक्तिमान् यः स मे प्रियः समशत्रौ च मित्रे च तथा मानावमानयोः शीतोष्णसुखदुःखेषु समसङ्गविवर्जितः तुल्यनिन्दास्तुतिर्मौनी सन्तुष्टो येन केनचित् अनिकेतस्थिरमतिः भक्तिमान् मे प्रियो नरः ये तु धर्म्यामृतमिदं यदोक्तं पर्युपासते श्रद्धाना मत्परमा भक्तास्तेतीव मे प्रियाः ॐ तत्सतु इति श्रीमद्भगवद्गीतासु उपनिषत्सु ब्रह्मविद्यायां योगशास्त्रे श्रीकृष्णार्जुनसंवादे भक्तियोगो नाम 12ोऽध्यायः నిన్న బుక్ ఇచ్చింది కదా యాడ్ పెడుతుంది
జయ గురు జయ గురు జయ గురు సిద్ధా భయహర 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 ಸಿದ್ಧಾ ಭಾರತ ಭೂಮಿಗೆ ನೀನೆ ಪ್ರಸಿದ್ಧ ಕೀರುತಿ ಪೇಲಲು ವೇದಕ ಸಾಧ್ಯ. మీరు కూడా జయ గురు అని. జయ గురు జయ గురు జయ మరి రామనవమిలు నాకు ఇవ్వండి. భయ హర భయ హర భయ హర సిద్ధ పాడు భారత భారత రామనవమిలు నాకు ఇవ్వాల. ప్రసిద్ధ కీర్తి పేలలు వేదక సాధ్య. మరి జయ గురు పడాల. ರಾಮನವಮಿಯೊಲು ಜನಸಿ ಬಂದೆ ಕಾಮರಹಿತ ಸುಖ ಶಾಂತಿಯ ತಂದೆ ಶ್ಯಾಮನಂತೆ ನೀ ಪರದುಲು ಮಿಂದೆ ಮಮಕಾರವನಿ ಬೇಕನೆ ಕುಂದೆ. జయ జయ గురు. గురు జయ గురు జయ గుರು ಸಿದ್ಧ ಭಯ ಹರ ಭಯ ಹರ ಭಯ ಹರ ಸಿದ್ಧ ಭಾರತ ಭೂಮಿಗೆ ನೀನೆ ಪ್ರಸಿದ್ಧ ಕೀರ್ತಿ ಪೇಳಲು ವೇದಕ ಸಾಧ್ಯ. ಗುರುವಿನ ಶೋಧನೆಯಾಯಿತು ಮನದಲ್ಲಿ ಭರದಲ್ಲಿ ತ್ಯಜಿಸಿದೆ ಮನೆಯೇನು ಕ್ಷಣದಲ್ಲಿ ಗುರು ದೊರಕಿದ ನಾ ಭೂಪುರ ಸ್ಥಳದಲ್ಲಿ ಶರಣು ಹೋದೆ ನೀ ಗುರು ಪಾದದಲ್ಲಿ. ಜಯ ಗುರು ಜಯ ಗುರು ಜಯ ಗುರು ಸಿದ್ಧ ಭಯ ಹರ ಭಯ ಹರ ಭಯ ಹರ గట్టిగా. ಭಾರತ ಭೂಮಿಗೆ ನೀನೆ ಪ್ರಸಿದ್ಧ ಕೀರ್ತಿ ಪೇಳಲು ವೇದಕ ಸಾಧ್ಯ. ಭ್ರೂಲತಪುರದಲ್ಲಿ ನಿನ್ನಯ ವಾಸ ಸಲ್ಲಕ್ಷಣ ಸಜ್ಜನ ಸಹವಾಸ ಸೊಲ್ಲಿಲ್ಲದವರ ಮುಕ್ತಿಯ ಕೋಶ ಬಲ್ಲನುಭವಿಗಲು ಅದು ಕೈಲಾಸ. ಜಯ ಗುರು ಜಯ ಗುರು ಜಯ ಗುರು ಸಿದ್ಧ ಭಯ ಹರ ಭಯ ಹರ ಭಯ ಹರ ಸಿದ್ಧ ಭಾರತ ಭೂಮಿಗೆ ನೀನೆ ಪ್ರಸಿದ್ಧ ಕೀರ್ತಿ ಪೇಳಲು ವೇದಕ ಸಾಧ್ಯ. ಭವದಲ್ಲಿ ಫಲನುವ ಜನರಿಗೆ ನೀನು ಶಿವರೂಪದಿ ಗುರುವಾಗಿ ಹೇಳೀನು ಜಾವದಲೆದ್ದು ನೆನೆವೆನು ನಾನು ಶಿವಪುತ್ರಗೆ ಮಹಾಗುರುವೇ ನೀನು. ಜಯ ಗುರು ಜಯ ಗುರು ಜಯ ಗುರು ಸಿದ್ಧ ಭಯ ಹರ ಭಯ ಹರ ಭಯ ಹರ ಸಿದ್ಧ ಭಾರತ ಭೂಮಿಗೆ ನೀನೆ ಪ್ರಸಿದ್ಧ ಕೀರ್ತಿ ಪೇಳಲು ವೇದಕ ಸಾಧ್ಯ. తాతకి తాతకి ఆ మైకి తాతకి పాడు పాడు కదా. ఇటు వచ్చి ఇది మైక్ ఇది పెట్టుకో. ఇది ఇట్లా ఇట్లా కూడా పెట్టుకో. డాబల్ తమ్మిది ఎట్లా కదా. ఏడి ఓకే ఏడి ఏడి రానా
ರೈಟ್. ಓ चिदाम्बरमठाधीशं सिद्धारूढयतेश्वरं शिष्यप्रशिष्यरूपेण बोधकं गुरुमहाश्रये यदङ्घ्रिकमलद्वन्द्वं तापात्रयनिवारकं शान्तैक्यपदं देवं सिद्धारूढमहं भजे. सिद्धारूढ़ स्वामी को जय. जय देवा जय देवा जय सिद्धारूढ़ दय तोरो नीयन्न मेले आरूढ़. जय देव जय देव जय देव जय देव जय सिद्धारूढ़ दय तोरो नीयन्न मेले आरूढ़. जय देव ಮಾರು ಹೋದೆ ನಾಯಿ ಲೋಕದೊಳಗೆ ಯಾರು ಹಿತವಾರಿಲ್ಲ ಈ ಮೂವರೊಳಗೆ. ಮಾರು ಹೋದೆ ನಾಯಿ ಲೋಕದೊಳಗೆ ಯಾರು ಹಿತವಾರಿಲ್ಲ ಈ ಮೂವರೊಳಗೆ. ಜಯ ದೇವ ಜಯ ದೇವ ಜಯ ಸಿದ್ಧಾರೂಢ ದಯ ತೋರೋ ನೀಯನ್ನ ಮೇಲೆ ಆರೂಢ. ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ಸಿದ್ಧಾರೂಢ ದಯ ತೋರಣಿಯನ್ನ ಮೇಲೆ ಆರೂಢ. ಜಯ ದೇವ ಜಯ ದೇವ ನನ್ನ ಭವದ ಬೇರು ಕೀಳಬೇಕೆಂದೇ ನಿನ್ನ ಕಾಣಲು ನಾವೋಡೋಡಿ ಬಂದೆ. ನನ್ನ ಭವದ ಬೇರು ಕೀಳಬೇಕೆಂದೇ ನಿನ್ನ ಕಾಣಲು ನಾವೋಡೋಡಿ ಬಂದೆ. ಚಿನ್ನದಂತೆ ಹೊಳೆವ ಶ್ರೀಪಾದದಿಂದೆ ಎನ್ನ ಮರವರಿತು ಆನಂದದಿಂದೆ. ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ಸಿದ್ಧಾರೂಢ ದಯ ತೋರೋ ನೀಯನ್ನ ಮೇಲೆ ಆರೂಢ. ಜಯ ದೇವ ಜಯ ದೇವ ಸತ್ಯವಂತರ ನಡೆಯು ಸರ್ವಾರ್ಥ ತೀರ್ಥ ನಿತ್ಯವಂತರ ನುಡಿಯೇ ಸರ್ವ ವೇದಾರ್ಥ. ಜಯ ದೇವ ಜಯ ದೇವ ಸತ್ಯವಂತರ ನಡೆಯು ಸರ್ವತ್ರ ತೀರ್ಥ ನಿತ್ಯವಂತರ ನುಡಿಯೇ ಸರ್ವ ವೇದಾಂತ. ಸತ್ಯ ಶಿವನೆಂಬುದು ಓಂಕಾರದರ್ಥ ಸ್ತುತಿಯೋ ಮಾಡುವೆ ನಾ ಮಾಡೋ ಕೃತಾರ್ಥ. ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ಸಿದ್ಧಾರೂಢ ದಯ ತೋರೋ ನೀಯನ್ನ ಮೇಲೆ ಆರೂಢ. ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ಸಿದ್ಧಾರೂಢ ದಯ ತೋರೋ ನೀಯನ್ನ ಮೇಲೆ ಆರೂಢ. ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ಸಿದ್ಧಾರೂಢ ದಯ ತೋರೋ ನೀಯನ್ನ ಮೇಲೆ ಆರೂಢ. ಜಯ ದೇವ ಜಯ ದೇವ ಜಯ ಜಯ ತು ಷಣ್ಮುಖಾರೂಢ ಜಯವೆಂದು ಪಾಡುವೆ ಬಾರೋ ಆರೂಢ. ಜಯ ಜಯ ತು ಜಯ ತು ಷಣ್ಮುಖಾರೂಢ ಜಯವೆಂದು ಪಾಡುವೆ ಬಾರೋ ಆರೂಢ. ಜಯ ಜಯ ತು ಎನ್ನ ಮೋಹದಲ್ಲಿ ನಿನ್ನ ನಾ ಮರೆತೆ ಭಿನ್ನ ವಿಷಯ ಕಂಡು ಬೆರಗಾಗಿ ಬೆರೆತೆ.
ಹೆಣ್ಣು ಮಣ್ಣು ಇವಕ್ಕಿಲ್ಲ ಸ್ಥಿರತೆ ಬೆನ್ನು ಬಾಗಿದ್ದಾರೋ ಮನದಲ್ಲಿ ಕೊರತೆ ಜಯ ಜಯ ಷಣ್ಮುಖಾರೂಢ ಜಯವೆಂದು ಪಾಡುವೆ ಬಾರೋ ಆರೂಢ ಜಯ ಜಯತು ಹುಟ್ಟಿದ ಮನೆಯನ್ನು ಸುಟ್ಟು ನೀ ಬಂದೆ ಗಟ್ಟಾಗಿ ನಿಂತೆ ನೀ ಸದ್ಗುರು ಮುಂದೆ ಹುಟ್ಟಿದ ಮನೆಯನ್ನು ಸುಟ್ಟು ನೀ ಬಂದೆ ಗಟ್ಯಾಗಿ ನಿಂತೆ ನೀ ಸದ್ಗುರು ಮುಂದೆ ಹೊಟ್ಟೆ ಸಂಸಾರವು ನಿಜವಿಲ್ಲವೆಂದೇ ಸುಟ್ಟು ಹೋಯಿತು ಜನ್ಮ ಹಿಂದೆ ಜಯ ಜಯತು ಜಯ ಜಯತು ಜಯ ಜಯತು ಷಣ್ಮುಖಾರೂಢ ಜಯವೆಂದು ಪಾಡುವೆ ಬಾರೋ ಆರೂಢ ಜಯ ಜಯತು ಜನನ ಮರಣ ರಹಿತ ಜಂಗಾಮ ನೀನು ಮನನ ಮಾಡುವ ಜನಕ್ಕೆ ನೀ ಕಾಮದೇನು ಜನನ ಮರಣ ರಹಿತ ಸಂಗಮ ನೀನು ಮನನ ಮಾಡುವ ಜನಕ್ಕೆ ನೀ ಕಾಮದೇನು ಅನವರತ ಸ್ಮರಿಸುವೆ ನಿನ್ನ ನಾಮವನು ಎನಗೆ ನೀ ಕೊಡು ಬೇಗ ಮುಕ್ತಿ ಕಾಂತಿಯನು ಜಯ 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 ಜಯತು ಜಯ ಜಯತು ಷಣ್ಮುಖಾರೂಢ ಜಯವೆಂದು ಪಾಡುವೆ ಬಾರೋ ಆರೂಢ ಜಯ ಜಯತು ಜಯ ಜಯತು ಜಯ ಜಯತು ಷಣ್ಮುಖಾರೂಢ ಜಯವೆಂದು ಪಾಡುವೆ ಬಾರೋ ಆರೂಢ ಜಯ ಜಯತು ಓಂ ಸಿದ್ಧಾರೂಢ महाराज को जय అష్టకం చెప్తానమ్మా ಪರಮಹಾರೂಢ ಸಿದ್ಧಪುರಿಯನ್ನ ಕರುಣದಲ್ಲಿ ಪರಿಹರಿಸು ನೀಯನ್ನ ಬಹುಬಾಂಧವ ಚಿರಕಾಲದಲ್ಲಿ ನಿಮ್ಮ ಸ್ಮರಣೆಯ ಮರ್ಯಾದೆ ಮಾಡ್ಪೆ ಪರಮ ಗುರು ನೀ ಎಂದು ಶ್ರುತಿ ಸಾರುವವು ಎಂದು ಅರವುಳ್ಳ ಮಹಾರಾಜ ಸರಿಯುಂಟು ದರೆಯ ಮೇಲೆ ನರರೂಪದಿಂಬಂದು ನರರೂಪಗಳ ರಕ್ಷಿಸುವೆ ಪರಮ ಮುಕ್ತಿಯ ಪುರುಷ ಉರುವ ಪ್ರಪಂಚವ ಹರಸಿ ಬಹು ಸರದಿಯನ್ನೇನು ಪಾರು ಮಾಡಯ್ಯ ಪರಶಿವನೇ ಸಿದ್ಧರೂಢ ಸಿದ್ಧರೂಢ ದೊರೆದಾತ ಸಲಹೆನ್ನ ವಂಶ ಉದ್ಧಾರಕನೆ ಮರುಳ ಮಾನವ ನಾನು